ସୁତ କାଳିଆ ହାତୀ। ଆରେ ନନ୍ଦ ସୁତ ଗଳା କଜଳ ପାତି। ହଏ ଗୋ। ଗେଲା ଗୋ କହିଦେବ ମତେ, କହିଦେବ ମତେ। ଆଗୋ ପିଲା। ହଁ, ହଁ। ସୁନା ମୋର କହିଦେବ ସତେ ପୁରାଣ ରୀତି। ପୁରାଣ ଫାଡ଼ି ଦେବି ଆର୍ ଦେଖେଇ ଦେବି ଆଜି। ନନ୍ଦ ସୁତ କାଳିଆ ହାତୀ। ନନ୍ଦ ସୁତ କାଳିଆ ହାତୀ। ନନ୍ଦ ସୁତ କଜଳ ପାତି। ନନ୍ଦ ସୁତ କାଳିଆ ହାତୀ। ନନ୍ଦ ସୁତ କଜଳ ପାତି। ଗେଲା ଗୋ କହିଦେବ ମତେ, କହିଦେବ ମତେ। ସୁନା ଗୋ କହିଦେବ ମତେ ପୁରାଣ ରୀତି। ନନ୍ଦ ସୁତ କାଳିଆ ହାତୀ, ନନ୍ଦ ସୁତ କଜଳ ପାତି, ନନ୍ଦ ସୁତ କାଳିଆ ହାତୀ। ବାବୁ ଗୋ, କାଣା ଜାନିଛ? କଂସ ଧନୁ ଯାତରା କଲା। କହିଦେବ ନନ୍ଦର ବଲା ଗୋ, ନନ୍ଦର ବଲା। ଏ କଂସ ଧନୁ ଯାତରା କଲା। କହିଦେବ ନନ୍ଦର ବଲା ଗୋ, ନନ୍ଦର ବଲା। ଧନୁ ପୂର୍ବ ଜନମ କେ ରହିଥିଲା ମା, କେ ରହିଥିଲା ଗୋ, କେ ରହିଥିଲା? ଆଗୋ କାହାର ଶାପେ ଧନୁ, ଆଗୋ କାହାର ଶାପେ ଧନୁ ବଙ୍କା ହେଇଗଲା? କହିଦେବ ନନ୍ଦର ବଲା। ଏ ନନ୍ଦ ସୁତ କାଳିଆ ହାତୀ। ନନ୍ଦ ସୁତ କଜଳ ପାତି। ନନ୍ଦ ସୁତ କାଳିଆ ହାତୀ। ନନ୍ଦ ସୁତ କଜଳ ପାତି। ଗେଲା ଗୋ କହିଦେବ ମତେ, କହିଦେବ ମତେ। ବାବୁ ଗୋ କହିଦେବ ମତେ ପୁରାଣ ରୀତି। ନନ୍ଦ ସୁତ କାଳିଆ ହାତୀ, ନନ୍ଦ ସୁତ କଜଳ ପାତି, ନନ୍ଦ ସୁତ କାଳିଆ ହାତୀ। ତ ବାବୁରେ, ମାଇ ଘରେ କାଁ ବଏଲେ, କଂସରେ ଧନୁଯାତ୍ରା କଲା, ସେ ଧନୁର ପୂର୍ବ ଜନ୍ମ କିଏ ଥିଲା, କାହାର ଅଭିଶାପରେ ସେ ଧନୁ ହେଇଥିଲା, ଯେ ଇ କଥା କହେଲେ ଘରକେ ନେବେ, ଚୁମାଟେ ଦେବେ ପଚରା। ହଁ, ଘରକେ ନେବାରଟା ନେମୁ, ତୁମକୁ ଆମେ ଗୁଟେ ଜିନିଷଟେ ଦେମୁ। ଏତ୍କି ଅଗଲା ନି ହ, ଜାନଲ ପିଲା। ହେ କାନ୍ତର ବାଲ କେର ବଲ। କେରେଇଛୁ। ଆଗ ଜନି ଫୁଲେ ମନ କି କୁରେ ଫୁଲେ ମନ, ଆର୍ କି କୁରେ ଫୁଲେ ମନ କି ଜନି ଫୁଲେ ମନ। ହଁ, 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 ହେଟା ଏ। ଏ ମତେ ଲାଗିଛେ ତୁମର ମୋହନି। ଛି ଗୋ ମା। ଏ ମତେ ଲାଗିଛେ ତୁମର ମୋହନି। ପଳା, ଯା। ବାବୁରେ ଶିବ, ଏ ତୁମେ କାଣା ଭାବି ହସିଦେଲ ରେ ଦୁଇ ବହନି? ଏ ମତେ କାଣା ଦେଖି ହସିଦେଲ ରେ ଦୁଇ ବହନି? ଆମ ନନୀ କେନ୍ତା ହସୁଛନ୍ ଦେଖଲ? ଦାଁତ ଦେଖ, ଭାତ ଖାଇଦେବୁ, ହସି ଦେଖ। ଆର୍ ଘା, ଆର୍ ଘା ହସ ଦେଖ ଆଗୋ। ଦେଖୁଛୁ? ଏ ତୁମେ କାଣା ଦେଖି ହସିଦେଲ ଗୋ ଦୁଇ ବହନି? ତୁମେ କାଣା ଭାବି ହସିଦେଲ ଗୋ ଦୁଇ ବହନି? ଏ ତୁମେ କାଣା ଭାବି, ଏ ମତେ କାଣା ଦେଖି ହସିଦେଲ ରେ ଦୁଇ ବହନି? ଜାନିଛୁ କେଁ? ସଖା, ତ କାଣା ହେଲା ଜାନିଛୁ କେଁ? ଆଗୋ କଦମ ତଲେ ମାଇ ଦିନେ ମୁଇଁ ବସିଥିନି, ମତେ ଯେନ୍ତା ଦେଖିଦେଲ ଲାଜେ ଲାଜେ ହେଲ। ହେମି ନାଇଁ, ହେମି ନାଇଁ। ତ ସେନୁ କେନ୍ତା ହେଲା ଜାନିଛୁ କେଁ? ବାବରେ, ତ କାଣା ହେଲା ଜାନିଛୁ? ଭଞ୍ଜା ବଛରା ନି ଗୋ, ହେତି ଲାଗି ଟିକେ ଲାଜ ଲାଗ୍ସି ବୁଆ। ଏ ବଇ କଲା ତୋର ଚାଖି ଚାହାନି, ବଇ କଲା ତୋର ଲମ୍ବାବେନି, ବଇ କଲା ତୋର ଚାଖି ମାମୁ। ଭଞ୍ଜା ବଛରା, ଯମୁନା ନଦୀର କେଚରା। ତମେ ଯାହା କହୁଛ କହ, ଚୁମାଟେ ଦିଅ। ହଁ ଗୋ, କେନ୍ତା କରି କରବି? ସତେ କେଁ? ବୋଲେ କେନ୍ତା କରମି? ଏ ତୁମେ କାଣା ଭାବି ହସିଦେଲ ଗୋ ଦୁଇ ବହନୀ, ତୁମେ କାଣା ଭାବି ହସିଦେଲ ରେ ଦୁଇ ବହନୀ। ଏ ତୁମେ କାଣା ଭାବି, ଏ ତୁମେ କାଣା ଦେଖି ହସିଦେଲ ଗୋ ଦୁଇ ବହନୀ, ଏ ତୁମେ କାଣା ଭାବି ହସିଦେଲ ରେ ଦୁଇ ବହନୀ। ଫୁକଲା କଥା ଭାବି କରି। ନା ରେ ପିଲା, ତୁଇ ଏନ୍ତା ସେରିଆଟା କେନ୍ତା କଲୁ? ମୁଇଁ କାଁ କଲି ଯେ? ଆଁ? କାଁ କଲି? ସେ ବଡ଼ଟା ତ ଏନ୍ତା ନାଇଁ ନା। ଆରେ ଧନ, ଲୁକିଛୁ କେନ? ଆଘା ଅଛେ। ବାକ୍। ନନି, ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ଏ ଧନ ଆରେ ଆରେ। ଆରେ ଆରେ। ଆରେ ଆରେ। ଆରେ ଆରେ। ମୋର୍ ଆଖି ତରା, ତୁଇ ମୋର୍ ଜୀବନ ଜୀବନ। ମୋର୍ ଧନ ଲୁକିଛୁ କେନ? ମୋର୍ ଧନ ନୀଲ ରତନ। ବାବୁ ଗୋ। ହଁ, ହଁ। ଆର୍ ଲୁକ୍ ଲୁକାନି ନି ଖେଲନ। ହିଆଡ଼କେ ଦେଖ, କେନ୍ତା କରି ସୁଇ ହେଲେନ। ମୁଇଁ ଯେନ୍ଟା ପଚରେ ସେ ଫଟାଫଟ କହିଦିଅନ। କହିଦେମା ଏଟା। କହେବ ବେଲେ ଦହି ମହି କରି ଖୁରେଇ ଦେମି, ବତା ଚିରା ଚିରି ଦେମି, ନୁନ୍ ଦେମି ଯେ ଚରବା, ମିର୍ଚା ଟିକେ ହେତି ଭୁରଭୁରା ଦେମି ଯେ ହୁର ହୁର କରି ଜଲବା। ବାବୁରେ, ହେ କାନ୍ତ୍ରାର ବାଲ କେରବ। ଅଷ୍ଟବକ୍ର ଋଷି ସାହାଯ୍ୟ ଅର୍ଥେ ଆର୍ ବାଉଁଶ ବାଡ଼ି ଏକ ଧରିଥାନ୍ତି ହସ୍ତେ ଗୋ, ଗଙ୍ଗା ସ୍ନାନକୁ ଗଲେ। ଆର୍ କୂଲେ ବାଡ଼ି ଥୁଇ ସେଇ ତ ବିଶାଇ, ଆଗୋ ନଦୀ କୂଲେ ବାଡ଼ି ଥୁଇ ସେଇ ତ ବିଶାଇ, ସ୍ନାନ ସେ କରୁଥିଲେ ରେ ସଜନୀ, ସ୍ନାନ। ସ୍ନାନ ସେ କରୁଥିଲେ। ତ ବାବୁରେ, ଅଷ୍ଟବକ୍ର ଋଷି ବୋଲେ ଗୁଟେ ଋଷିଟେ ଥିଲେ, ଯେ ଗୁଟେ ବାଡ଼ି ନି ଧରଲେ ଚାଲି ନି ପାରୁଥାଏ। ଯେତେବେଳେ ନଦୀକେ ଗାଧେଇ ଯାଇଛନ୍ ସେମାନେ, ନଦ୍ ଖଣି ବାଡ଼ିକେ ଥୁଇଦେଲେ ଆର୍ ଗାଧେଇ ଗଲେ। ତ ସେଇ ଜାଗାରେ କାଣା ହେଇଥିଲା ବାବୁରେ? ଆଗୋ ଅଙ୍ଗାର ପନ୍ନଗ ନେତ୍ରେ ଦେଖିଲା, ଉପହାସେ ବାଡ଼ିକୁ ନେଇଗଲା, ନଦୀରେ ତାକୁ ଦେଲା ଭସାଇଣ। ଅଷ୍ଟବକ୍ର ଋଷି ସ୍ନାନ ସାରିଣ ଯେ ନଦୀ କୂଲେ ଉପଗତ। ଆର୍ ବାଡ଼ିକୁ ନ ଦେଖି ହୋଇ ଅତି ଦୁଃଖୀ, ଆଗୋ ବାଡ଼ିକୁ ନ ଦେଖି ହୋଇ ଅତି ଦୁଃଖୀ। କ୍ରୁଧା ହେଲେ ଜର୍ଜରିତ, ଗାଲି ଦେଲେ, କିଏ ନେଇଛେ ବୋଇଲେ। ତ ଯେତେବେଲେ ଅଷ୍ଟବକ୍ର ଋଷି ସ୍ନାନ ସାରିକରି ନଦ୍ ଖଣିକେ ଆଇଲେ, ବାଡ଼ି ଦେଖିଦେଲେ ନାଇଁନ, ଯେ ପ୍ରଚଣ୍ଡ ରାଗ ହେଇଗଲେ। ସେ ରାଗକେ ସମ୍ଭାଳି ପାରିଲେ କିଏ? ବରୁଣ ରାଜା। ବାବୁରେ, ଆଗ ଋଷିଙ୍କ ରାଗ ଦେଖିଣ ବରୁଣ, ଭୟରେ ହୋଇ ଅତି ଛନ ଛନ, ବାଡ଼ି ଆଣି ଋଷିଙ୍କ ହସ୍ତେ ଦେଲେ। ଅଙ୍ଗାର ପନ୍ନଗ ଫିଙ୍ଗିଥିଲା ବୋଇଲେ ଯେ ଇନ୍ଦ୍ର ସୁତକୁ ସେ ଚାହେଁ। ଆର୍ ଋଷି ଦେଲେ ଶାପରେ ଅଲାଜୁକ, ଆଗ ଋଷି ଦେଲେ ଶାପରେ ଅଲାଜୁକ। ଯାଅ ଏବେ ଧନୁ ହୋଇ ତତ୍କ୍ଷଣ, ଅନ୍ୟଥା ନ ହେବ ପୁଣ। ତ ତୁଇ ମତେ ଉପହାସ କରିକି ବାଡ଼ି ଫିଙ୍ଗିଦେଲୁ, ଆଜ୍ ଦିନେ ତୁଇ ଧନୁ ହେଇଯା ବୋଲି ଅଭିଶାପ ଦେଲେ। ଯେ ଋଷି ବାକ୍ୟ ୟାର ସାର ନାଇଁ ହେଇପାରେ। ତ ବାବୁରେ, ଆଗ କର ଯୋଡ଼ି କହଇ ଇନ୍ଦ୍ର ସୁତ, ପ୍ରତିକାର କହେ ତପୋବନ୍ତ। ଋଷି ବୋଲେ ତୁଇ ଧନୁ ହୋଇଥିବୁ, ଆମ୍ଭେ ଏ ଧନୁ ନହୁଷକୁ ଦେବୁ, ଧନୁର ବଳ ହେବ ଅପରିମିତ। ଏ ଧନୁରେ ନହୁଷ ବୋଲେ ରାଜା ଗୋ, ନହୁଷ ବୋଲେ ରାଜା କହେସନ୍। ଗୁଟେ ରାଜାକେ ନହୁଷ ବୋଲି କୁହାହେସି। ଏ ଋଷି କହେଲେ। ଏ ଧନୁର ବଳ। ଯେ ମୁଇଁ କହିଲି ହେଟା ତ। ତମେ କାଣା ମନେ ଭାବୁଛ ଯେ ଆଜି ନିକେ? ଟାଟ୍ ଖୋଲ ଦେଲ, ତାପରେ କହେବି। ବାବୁରେ, ଏ ଧନୁର ବଳ ହେବ ଅପରିମିତ। ହଁ, ବୋଲ ଗୋ। ଏ ଧନୁରେ ସାଧିବ ଜଗତ ଯେ ସେ ଭୁଜ ବଂଶରେ ଜାଣ। ଏ ମୋରଟା ହଁ ବୋଲ। ଆର୍ ଧନୁକୁ କେହି ବୋହି ନ ପାରିବେ। ହଏ। ଆଗ ଧନୁକୁ କେହି ବୋହି ନ ପାରିବେ। ହଁ। ଆର୍ ପୂଜା କରୁଥିବେ ଜାଣ ଇନ୍ଦ୍ର ନାନ, ଆବର କହୁଛି ଶୁଣ। ତ ବାବୁରେ, କାଣା ହେଲା ଜାନିଛୁ କାଏ? ଆଗ ଭୁଜ ବଂଶେ କଂସ ଜାତ ହଇବ। କଂସ କେନ୍ ବଂଶର ବଏଲେ ଭୁଜ ବଂଶ। ସୋର କରିଥିବ। ଆଗ ଭୁଜ ବଂଶେ କଂସ ଜାତ ହଇବ, ଆର୍ ଧନୁ ପୂଜି ଧନୁ ଯାତ୍ରା କରିବ, ଆର୍ ଡକାଇଥିବ କୃଷ୍ଣଙ୍କୁ, ସେ ଧନୁକୁ ଭାଙ୍ଗିବେ, କଂସ ପ୍ରାଣ ନେବେ। ଆର୍ ମୂକ ହେବୁ ସେ ବେଲକୁ ଇନ୍ଦ୍ର ନାନ, ନିଜ ରୂପ ହେବୁ ପୁଣ। ତ ବାବୁରେ, ଆଗୋ ଏମନ୍ତ ଧନୁର ସମାଚାର ଜାଣ। ବାଉଁଶକୁ ଫିଙ୍ଗି ଇନ୍ଦ୍ର ନନ୍ଦନ ଭୁଜ ବଂଶେନ ଧନୁ ହୋଇଥିଲା। ସେ ଧନୁରେ କଂସ ଯାତ୍ରା କଲା ଯେ ହୀନ ଶ୍ରୀବତ୍ସ କହଇ। ଆଉ ବ୍ରହ୍ମବୈବର୍ତ୍ତରେ ପ୍ରମାଣ ରହିଛି। ଆଗ ବ୍ରହ୍ମବୈବର୍ତ୍ତରେ ପ୍ରମାଣ ରହିଛି। ଇ ଗଲାର ମାଲି ତୋର କବାଟ ଦିଅ ଘେ ଖୁଲି। ମାଇ ଗୋ, ଇଟା ବ୍ରହ୍ମବୈବର୍ତ୍ତରେ ଅଛେ, ହେଲା କି ନି ହେଲା କହ। ଯଦି ହେଲା ଟାଟ୍ ଖୁଲ। ଏଁ? ସତେ କିଏ? ହଁ, ନାହେଲେ ଦେଖ ଫେର୍ ଆମର ଆଡ଼େ ଯିବା। 11 ବାଜବା। ଧରିକିରି ହିଆଡ଼େ ଫିକିଦେମି ଶୁନି ପାୱାର। ହଏ, ହଏ। ଆଗୋ ମାମୁ। ଇ ମୁଇଁ କାଏଁ ଦୁଷ କଲି ରେ ସୁନା, ଏତେ ପର୍ କରୁଛୁ। ମୁଇଁ କାଏଁ ଗୁନା କଲି ରେ ଏତେ ପର କରୁଛୁ। କେତେ ସପନ ଦେଖାଲୁ, ମତେ ଦିୱାନୀ କଲୁ, ଏବେ ଭୁଲି ଯାଉଛୁ। हम तुमसे मोहब्बत करके दिन रात सनम रोते हैं। हम तुम ହ୍ୟାଲୋ। हम तुमसे मोहब्बत करके दिन रात सनम रोते हैं। ଏ ମୁଇଁ କାଁ ଦୋଷ କଲି ରେ ସୁନା, ଏତେ ପର କରୁଛୁ। ମୁଇଁ କାଁ ଦୋଷ କଲି ରେ ସୁନା, ଏତେ ପର କରୁଛୁ। କେତେ ସପନ ଦେଖାଲୁ, ମତେ ଦିୱାନୀ କଲୁ, ଏବେ ଭୁଲି ଯାଉଛୁ। हम तुमसे मोहब्बत करके दिन रात सनम रोते हैं। हम तुमसे मोहब्बत करके दिन रात सनम रोते हैं। ମୁଇଁ କାଁ ଦୋଷ କଲି ରେ ସୁନା, ଏତେ ପର କରୁଛୁ। ମୁଇଁ କାଁ ଦୋଷ କଲି ରେ ସୁନା, ଏତେ ସଜା ଦେଉଛୁ। କେତେ ସପନ ଦେଖାଲୁ, ମତେ ଦିୱାନୀ କଲୁ। କେତେ ସପନ ଦେଖାଲୁ, ମତେ ଦିୱାନୀ କଲୁ, ଏବେ ଭୁଲି ଯାଉଛୁ। हम तुमसे मोहब्बत करके दिन रात सनम रोते हैं। हम तुमसे मोहब्बत करके रात दिन सनम रोते हैं, रात दिन सनम रोते हैं। ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ରତେ ନନ୍ଦ ନନ୍ଦନ। ରାଗେ କବାଟ କୁମାଇଲେ। ଏ କାଁ, ତୁମର ବୁଆର ଘର କାଁ ଇଟା? ଟାଟ୍ ଭାଙ୍ଗି ଦେମି। ହଁ ତ। ଟାଟ୍ ଭାଙ୍ଗି ଦେମି ପୁରା। ଟାଟ୍ ଭାଙ୍ଗି ନଉଛି। ଆମେ ଗଲେ ଫେର୍। ରାଗେ କବାଟକୁ ମାଗିଲେ ଲାତେ, ଫିଟିଲା ଖଞ୍ଜା ଗଲି ସଙ୍ଗୀତେ, ଶ୍ୟାମ ଭିତରକୁ ଗଲେ। ଆଗୋ ଉଠ ରାଗି ବୋଲି ବେନି ଭୁଜ କଲି ନାରାୟଣ, ନାରାୟଣ। ଆଚ୍ଛା। ହରି ପଲଙ୍କ ପରେ ବସିଲେ ଶ୍ୟାମ ଭନ। ମାମୁଁ ଗୋ। ବୋଲ ରାଧା ମାଧବ ରାସେଶ୍ୱରୀ ଶ୍ରୀ ହରି। ରାଧେ। ରାସେଶ୍ୱରୀ ଶ୍ରୀ ହରି। प्रेम से राधे श्याम। ହେ ବୋଲ ରାଧା ମାଧବ ରାସେଶ୍ୱରୀ ଶ୍ରୀ ହରି, ରାସେଶ୍ୱରୀ ଶ୍ରୀ ହରି। ଆର୍ ତୁମର ପାହା ତଲେ। ବୃନ୍ଦାବନ ବିହାରୀ ଲାଲ କି ଜୟ। ହେ ବୋଲ ରାଧା ମାଧବ ରାସେଶ୍ୱରୀ ଶ୍ରୀ ହରି, ରାସେଶ୍ୱରୀ ଶ୍ରୀ ହରି। ହେ ବୋଲ ରାଧା ମାଧବ ରାସେଶ୍ୱରୀ ଶ୍ରୀ ହରି। ବୋଲ ହରି ବୋଲେ ରାଧେ, ରାଧେ, ରାଧେ। ହରି ବୋଲେ ରାଧେ, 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 ରାଧେ। ବୋଲ ରାଧା ମାଧବ ରାସେଶ୍ୱରୀ ଶ୍ରୀ ହରି। ବୋଲ ରାଧା ମାଧବ ରାସେଶ୍ୱରୀ ଶ୍ରୀ ହରି। ତମର ପାହା ତଲେ ଆମେ ଡହଲ ପାଟି ବାଲେ, ତମର ପାହା ତଲେ ଡହଲ ପାଟି ବାଲେ କରୁ ଗୁହାରି। ବୋଲ ରାଧା ମାଧବ ରାସେଶ୍ୱରୀ ଶ୍ରୀ ହରି। ରାଧେ। ରାଧା ମାଧବ ରାସେଶ୍ୱରୀ ଶ୍ରୀ ହରି। ତମର ପାହା ତଲେ ପ୍ରଭୁ ପଶୁ ଶରଣ।